ແມ່ເລໄລຢາກຈະບອກວ່າ ຄົນທີ່ກຳລັງສູ້ຢູ່ໃນເມືອງຫຼວງເມືອງກຸງເດີຄ່ະ ແມ່ເລໄລຊິເປັນກຳລັງໃຈໃຫ້ເດີພີ່ນ້ອງຄ່ະ. ອີກສັກມື້ໜຶ່ງແມ່ເລໄລເຊື່ອວ່າ ຄຸນອາດຈະໄດ້ກັບຄືນມາຢູ່ບ້ານ ມາຢູ່ບ້ານເຮົາ ມາກິນເຂົ້າກັບພໍ່ກັບແມ່ ມາຢູ່ນຳຄອບຄົວ. ພີ່ນ້ອງ ແມ່ເລໄລບອກກ່ອນເດີຄ່ະວ່າບ້ານເຮົາ ມັນອາດຈະບໍ່ເລີດບໍ່ຫຼູ ມັນອາດຈະບໍ່ຄືຢູ່ໃນເມືອງຫຼວງເມືອງກຸງ ມັນບໍ່ມີແອເຢັນຊ່ຳ ແຕ່ວ່າມັນມີຄວາມສຸກ ມັນມີຄວາມສຸກແບບບ້ານໆເລີຍ. ຕະກີ້ແມ່ເລໄລກັບພໍ່ຖະໜອມສັກກໍໄປດີ້ນລົນຢູ່ໃນເມືອງຫຼວງເມືອງກຸງຄືກັນຄ່ະ. ໄປຫຍັງຕິ ໄປເປັນແມ່ຄ້າເຂົ້າໂພດປີ້ງກໍເປັນ ເປັນສາວໂຮງງານກໍເປັນ ເປັນ ລປພ ກໍເປັນ ພີ່ນ້ອງຄະ. ແຕ່ວ່າ ນະວັນນີ້ ຈຸດໆນີ້ ແມ່ເລໄລກັບພໍ່ຖະໜອມສັກ ໄດ້ຄືນມາຢູ່ບ້ານແລ້ວເດີພີ່ນ້ອງຄະ. ຢາກຈະບອກວ່າຜູ້ໃດທີ່ຫາຢູ່ໃນເມືອງຫຼວງເມືອງກຸງ ຟ້າວເກັບຟ້າວອອມເອົາເດີ ລາວໄດ້ຄືນມາຢູ່ບ້ານເຮົາພີ່ນ້ອງ ກິນເຂົ້າແຊບນອນຫຼັບຢູ່ກັບພໍ່ກັບແມ່ ຢູ່ກັບລູກກັບເຕົ້າ ໄດ້ມີໂອກາດທີ່ຊິໄດ້ດູແລພໍ່ແມ່ ມີໂອກາດທີ່ຊິໄດ້ດູແລລູກ. ເພາະວ່າຫຍັງຕິ ເພາະວ່າພໍ່ແມ່ເຮົາແກ່ຊະລາມາແລ້ວ ເພິ່ນບໍ່ໄດ້ຢູ່ນຳເຮົາຮອດຮ້ອຍແລ້ງດອກພີ່ນ້ອງ ພຽງແຕ່ວ່າເຮົາຢາກຈະເຮັດກັບເຂົ້າແຊບໆໃຫ້ແມ່ກິນ ເຮັດແນວກິນແຊບໆໃຫ້ພໍ່ກິນ ເຮັດກັບເຂົ້າໃຫ້ລູກກິນ. ພີ່ນ້ອງເອີຍ ບ້ານເຮົາມັນບໍ່ໄດ້ເລວຮ້າຍຢ່າງທີ່ຄິດເດີ. ສຳລັບຄົນທີ່ວ່າຢາກກັບຄືນມາຢູ່ບ້ານ ຟ້າວເກັບຟ້າວອອມເອົາ ແລ້ວກໍສູ້ເອົາເດີຄ່ະ. ແມ່ເລໄລຈະເປັນແຮງບັນດານໃຈໃຫ້ ເປັນແຮງບັນດານໃຈໃຫ້ໃຄຫຼາຍໆຄົນທີ່ຢາກກັບຄືນມາຢູ່ບ້ານ ມາໃຊ້ຊີວິດຢູ່ບ້ານເຮົາ ພີ່ນ້ອງຄະ. ຖາມວ່າຮ້ອນບໍ່ ມັນກໍມີບາງຄັ້ງເນາະ ແຕ່ວ່າຍາມມາແລງຈັ່ງຊີ້ ພີ່ນ້ອງເອີຍ ລົມເຢັນສວຍໆ ມັນເປັນຄວາມສຸກແບບບ້ານໆ ເຂົາຮຽກວ່າຄວາມສຸກທີ່ເຮົາສ້າງໄດ້ ໄດ້ກັບຄືນມາໃຊ້ຊີວິດແບບທີ່ເຮົາຢາກເປັນ ແບບທີ່ເຮົາຢາກຝັນ. ທັງນີ້ທັງນັ້ນ ແມ່ເລໄລຈະບອກວ່າ ຂອບຄຸນ FC ເດີ ທີ່ຄອຍຊັບພອດໃຫ້ແມ່ເລໄລກັບພໍ່ຖະໜອມສັກ ໄດ້ຄືນມາຢູ່ບ້ານ ອາດຈະເປັນຕົວເລັ່ງປະຕິກິລິຍາທຳໃຫ້ເຮົາກັບຄືນມາໃຊ້ຊີວິດທີ່ບ້ານ ມາຢູ່ນຳຄົນທີ່ເຮົາຮັກ. ຖາມວ່າເລີດຫຼູບໍ່? ໃນຄວາມຮູ້ສຶກໜູໄມ່ໄດ້ເລີດໄດ້ຫຼູ ແຕ່ວ່າມັນເປັນຄວາມຮູ້ສຶກທີ່ດີໆທາງໃຈ. ສຳລັບການເຮັດຄອນເທັນ ມັນກໍມີທັງເຊີງບວກເຊີງລົບເນາະພີ່ນ້ອງເນາະ. ຜູ້ລາງຄົນເພິ່ນກໍໃຫ້ກຳລັງໃຈ ຜູ້ລາງຄົນເພິ່ນກໍເຂົ້າມາດ່າ ແຕ່ວ່າແມ່ເລໄລກໍບອກກັບຕົວເອງວ່າ ຄືເຮົາເລີ່ມຕົ້ນຈາກສູນ ບໍ່ມີຫຍັງເລີຍ ບໍ່ມີ FC ບໍ່ມີຫຍັງເລີຍພີ່ນ້ອງ ຈົນວ່າທຸກມື້ນີ້ ຜູ້ຕິດຕາມເກືອບຊິຄົບລ້ານແລ້ວເດ້ຄ່ະພີ່ນ້ອງຄະ 900,000 ແລ້ວ. ມັນເປັນຄວາມຮູ້ສຶກທີ່ດີໆມາກ. ເຮົາຈະໃຫ້ສັດຈະປະຕິທານໃນໃຈວ່າ ແມ່ເລໄລຊິບໍ່ດ່າ FC ເດີ ເພາະວ່າກວ່າຊິມາຮອດມື້ນີ້ ມັນຍາກ ຍາກເດ້ຄ່ະ ຊິບໍ່ດ່າ. ແຕ່ວ່າຜູ້ໃດທີ່ມາຄອມເມັນເຊີງບວກ ຂອບຄຸນຫຼາຍໆເດີ FC ຂາ ອີ່ພໍ່ອີ່ແມ່ຂາ. ຜູ້ໃດທີ່ມາຄອມເມັນເຊີງລົບ ເຮົາຈະລະໄວ້ໃນຖານະທີ່ເຂົ້າໃຈ ເພາະວ່າ ກໍຂອບຄຸນຄືກັນຄັບ ທີ່ມາຄອມເມັນ ເພາະວ່າຫຍັງ ກວ່າຊິມາຮອດມື້ນີ້ມັນຍາກຄ່ະ ກວ່າຈະສ້າງຕົວຕົນໃນໂລກອອນລາຍໄດ້ ໂອ້ຍ ພີ່ນ້ອງຄະ 2 ປີກວ່າໆເດີ ສຳລັບການທຳຄອນເທັນຂອງແມ່ເລໄລ ດ່າຜົວແດ່ ລົ້ມລຸກຄຸກຄານແດ່ ເຮັດສູ່ແນວ ສູ່ແນວ. ແຕ່ວ່າຂອບຄຸນນະຄະ ຂອບຄຸນຜູ້ທີ່ສະໜັບສະໜູນ ຜູ້ທີ່ໃຫ້ຄວາມຮູ້ ຜູ້ທີ່ໃຫ້ແຮງບັນດານໃຈ. ຂອບຄຸນ FC ເດີ ທີ່ໃຫ້ແມ່ເລໄລກັບພໍ່ຖະໜອມສັກ ໄດ້ຄືນມາຢູ່ບ້ານເຮົາ ແລ້ວມາຢູ່ນຳຄອບນຳຄົວ ມາເຮັດກັບເຂົ້າແຊບໆໃຫ້ອີ່ພໍ່ອີ່ແມ່ກິນ ມາດູແລຍ່າທີ່ແກ່ຊະລາຂຶ້ນທຸກມື້. ສຳລັບວັນນີ້ຢາກຈະບອກວ່າ ຂອບຄຸນຈາກໃຈຄ່ະ. ຂອບຄຸນຄັບ.